Dentro una empresa anda, arpan a tu chabonki. A yo me sale da esa con agua. Akkaite asati dere takka akkaite no ba borsa bilite halat dere takki difikite ambara akka ero ambara akka dere tsaya akka Oy kız okte. Hadi de. Ay. Entra bana prata borsa kesa batsin tane bolan. Oo hakada. Oo. Hai likke ne waatsa da isi torche likke saaten waatsa ba gidiya gasho sa'a ka irtsa likra zara zirasa betam gobez arsoder ne betam zambone ke hada tan nagalatais haisat so yatada zara da likra mesmera nangada likke badala ya gada ne zara na mala ne na barata tais ke hada ne nagalatais yana da ya ta zara shegma zine banta ta yada odin ne zara nagada watana ya gida kamana chi likka wasda gisho ke hada tan nagalatais loitsa da goya eshi ida gisho tan loitsa da darpe galatais wodi wodi tan gakada ne biya gisho tan bonchala lo wala galatais hai laho gizen wo negezer ga kada tanana otsanas wolqata mi dagisho tanana bonchola ashamada galatais neni goyada gigisida gadi ametene apune ai melamenso ne goyaga gisadi ai melamenso gi goyaga gisadi qasene goyaga gisida isasi dape yuriaga gisadi dape eko gisadi
ትምህርት የመሰበስ ደንዳዳ ለምን ሰው አደግ ባደግ ይሰዳ እሱ ወንጻ በደላ እሱ ወንጻ ዳፕ ይግሰው ይክስ ያው ነን ግዳይሲ ከይዲ ልክ ወሃሳ ያደሳ 0 ነጥብ 5 ሄክታርሲ ነጥብ 2 5 ያነገ ግሳስ ጋይሲ በጣም ልክ ያደሳ ከይዲ ልክ ከዳግዲያሽ ወሃ 1 ሄክታርስ ኮሸይ 0 ነጥብ 2 5 ኩንታል ምርጥ ዘርና ዘረጻ ከይዲ ምርጥ ዘረጻነ 0 ነጥብ 5 ኩንታል ግባት ኤንፒኤስ ቦሮን ያገይስ ኮሽያ ባግዲያግሾ ከሃዳሰና ጋላታይስ ነግዳይስ ባይልከ ያቶ ያናቀጠላ ልክ ነውና ሳይዳይስ አይ ዘረጻ ዋት ዘርሽደቲ ዘረጻ ዘረጻ አይ መላኪ ዋት ዘርሽደ ያቆተና በሰታ አይሳ ዘረጻ ፖሊሴ ካሰኖ ተማርሲን የግሽ ተማሪሽ ደይስ ፈደንዶይስ አንሃይኔ ወቺ ደይስ ዘሪዲ የግዲ በሶግ ኮ በሰናው ዳንዳያ ወደ አሳ ወጭ ጉዞ ስማሰ ትኩሪ ደስጋ ገልጥ ይባረገና እዋ ዋ ዋ ዋ ኦ ኦይ እስደስተ እስደለ ከደና ዋሃያ ዋሃያ ለከ ከደና እስደስ አ ተወነ እቂ ተጋደንተና እስደይሲ ሄንተ ሎ ወትሽ ቤተሽን ሄንተ በኢት ያብ ዲያግሻ ሄንተና ተማርሰናሰ እስዮላን ወጠናው በሲያ በደላይ ናማ ግን ህንተ ግዳ ሄሰን ኦይዳ ኢስታ ናማ ሄዛ ኦይዳ እንዲሁም ኢቻሳ የግደታ ግን የግሸ ኮይሮ ዳፒያ ቦላ ባደላ የግደታ እስቲ ባደሊ ዳፒያ ቦላ ወደና ጎዳኤስ ዳፒያ ቦላ ዳፒያስ ሁበያት የጎ ልክ ግደና ጎዳያ ባግደ ያሾ እስቲ ዳፒያ ፈ ሀድር ሳባጋ ኢቻው ሳንቲሜትር ኡሻቻ ባጋ ኢቻው ሳንቲሜትር ኢቻው ሳንቲሜትር ጉሳይ ሜትር ታወቀውተስ ሀና ሀና ኢቻው ሳንቲሜትር የጉስ ሀኖ ቤተ ዳፒያ ፈ ያካኖ በሰር ሀኖ ቤተ ግን ኑቱረ ባህላብራ ህንተ እሳ ሜትር እኪያ ሙተከ ተደረጉዘ ሚትሰተረ ማላናው በሴሲ ጉሱ ኢቻው ሳንቲሜትር ጋራ ሀናች ሀኖ ያተዲ ሀኒፈ መንሰታ ሀኖ ቤተ ጉስ ሀና ሀኒፈ ኢቻው ሳንቲሜትር ጉስ በደላ ሀኒ ወዳውስ ቃሰከ ያቲን ሀኒ ወዳውስ ጉስ ሀኒፈ ሀካ መለዲኮ ጋት ሽጋ መለዲኮ ጎዳኤስ ያት ሶቃሰ ሀይ ሰበተ ኢሲዮላነንተ ኦይዱ ባዳላ ኢቻሾ ባዳላ ጋይሳ ሀሰበቴ ባዳሊ ሀራሶን ወዲያ ሜላ ቲርፒያትስ ሀባጋን ቃስካ አያ ባግዲያግሾ ኑሃይ 5 ሳንቲሜትር ንኩሻን ታኩሻን አንኖ በይተ አና 5 ሳንቲሜትር አና እስቲ ንኩሻን እስቲ ንኩሻን እስቲ ቢያናው ዳንዳ አሳ ንኩሻን ቢያናው ዳንዳ ያግሾ አንኖ ቢያ አና 5 ሳንቲሜትር ጎስ አና 5 ሳንቲሜትር ግዲያግሾ ሀኒ ያታላ ካዳ ሀኒ ፈ ባዳለ ዳፔ ፈ ባዳሊ ወከኑ 5 ሳንቲሜትር ግደና ኮሾስ 5 ሳንቲሜትር ያትዳ 5 ሳንቲሜትር ግደና ኮሾስ ይይ ቀሰ ሃይሳ ኦላን ሃይሳ ጋበቴ እንተ ይገ ባዳላ አፉን ባዳሊ ትርፒ ሃራሶን ወዲያ ባዳሊ ሰመተ ትርፒ ሰደሩ ባዳሊ ትርፒስ ግን ነገዳስ ኮሽያ ባዳላ ነኮሽስ ጋዳ ሻሞይስ ግማሽ ጋ ኮነ ወራና ዳንዳ የኛ ሃይሳ ጾደግዮ ያነ ማግዳግሽ ሃይሳ መላያት ይገናው በስና ያገይሳ እንተና አስራዳይስ ገለውና ባይዲኮ ኦችቲ አንተ ተና የግሽን በስኮታኒ እሺ አነ እንተ እስቲ ገለደ እንተው ገለስ ገለስ እሺ ገለስ እሺ አነ የግለ ተና በስተ እሺ ለተ ማርከደ ማራ ገለስ ነውሽ የለት ተዛምቦቲ በጣም ልክ ከጌታ ቤተ ከሄዳ ጋላታይ ዘሎይት ሲገታ በቃ በቃ ከሄዳ ጋላታይ ሰንተና በቃ ሃይታ ተማርስታይ ሳክደታ ሎይት ሲደት ሎይት ሰደ ጋላታይ ዘሎይት ሲደታ የለት ተዛምቦቲ ከሄዳ ጋላታይ ልክ ራይ ጋባ እንተ ግዲያግሾ ታንተና ከሄዳ ጋላታይ በቃ ያቴ ጋባ ዲኮ ሎ ሙሩታ ከታ ጉስ ከሄዳ ጋላታይ ሃይ ኢስ ቦያ አፕ ቦያ ጋካና ቦያ ጋይስ ሃይሳ ወላ ሃይሳ ሽባ ሃይሳ ሽባ ጋካና 80 ሴንቲሜትር ጉሱ 80 ሳንቲሜትር ገይስ ኑሜትር ያራ 80 ሳንቲሜትር ገይስ ሃይሳ አጎስ ሀኖ ቤተ ሀኖ ቤተ ሀና እንቶ ቤታውስ ባይ ሀኖ ቤተ አና አና 80 ሳንቲሜትር ጎስ ጉሱ ቀስ እስቲ ዳፔ ፈዳፒ ወከናው 40 ሳንቲሜትር ጎስ 40 ጋር አይ ሀና እንቶ ባይ ሀከሱ ጎስ ሀና አይ ሀከሱ ሀና ዳፒያ ሀኒ ወደ ነው ወደ ጉሱ አከደግሾ ሀይ ሂና
ሂኒን ወጥነው በሰውሱ 40 ጎሰ አይጎሰ 80 ጎሰ አይጎሰ እንተ ሜትር ደነ ባይ እንተ ረናው ኮይኮ 40 ጋራ አንዶ ቤት 40 ጋራ አንዶ ሜትርን ንኩሽን ዋና ይኮ አንዶ ቤት ያው ኩሽን ንይሰን አንዶ ጎሶ አንዶ ቡቡጾ ሃይ ታኩሽ ነርን ቡቡጾ ጎሶ አንዶ ቤት ሃና ቡቡጥያ ሃና 40 ጎሶ ጋራ ቀሰ ሃና ጎሶ አንራ ለካይታ ጉስ 80 ሀኖ ቤተ ሀና 80 ጉስ ሀኖ ቤተ 80 ሀኖ ቤተ ፉደ ዱጋ ሀኖ ጋር ሰቦ ወፈ ገና ቦይ ጋር 80 ጉስ ቀስ ሀና ሽባ ሀና ሽባ ሀና ዳፈ ዳፈ ጉስ ሀና ለካይ ጋር ኒው ለካይ ግደ ተበቀ ሀኖ ለካይ ግደ ተገን ሀና ጉትራ ባይዳ ባግዳሾ ሀኒ ማራ ነገታ አካይ ኮ ኑሲ ናማንሶራኑ ባይስ ሀኖ ሀኖ ያቲ ያቲ ዳፈ ገንተ ሀና 40 ግደውሱ ጉስ አንዋቴ ጎ ቶ ያንዋቴ ጎ 40 ግደውሱ ያቴ ገነምላ ይሄንተና ተማርሳይስ ኢትዋን ተነግ በስተ እሺ ወነታ ሐሳሽን 40 ሳንቲ ግደናው በስተስ ጋይስ ያውንተ ሲደታ 40 ሳንቲ ሃይሲ በጣም ዳልግስደታ በጣም ሐሲደታ ሃይሳ ቤተ ሃይሳስና ሃይሳስን ግዳን ዲያዱ ማታታ ቤተ ሃይሲ ቀሰ አንኒኮ ማቲውትስ ሃይሲ ቀሰ 40 ፈማታ አና 30 ከባበ ግደውሱ ለከ ግደውና ግሾ አንኒ ያቴ ገታ አንኒ ያቴ ሀና ሀና ድርባ በጋር ነው ያትዲ ሀና 40 ሀና 40 ግዲያ ግሾ ሀኖ ቤተ ህኒ መገታ ጎስ ሀኒ የገታ በደላኒ አያም ሀኖ ያትዲ ሀኒ ያቲ ያቲ ገታ ጎስ ያቲ ያቲ ጎነ ጽኮ ኡሳማቲኮ በደላ ሊግ ምርት ሊከ ምን አይሳ ቤተ አይኒ ሰፈክስ ያኒ ግዲያ ግሾ አይሳ ካል እንደገና ዳይስዲ ያቲ ግሽ ግሽ ባናው በሰስ ሀኒ ያቲ ገታ እንደገና ቀስ ያቲታ ሀኒ ያቲ ገታ ጎስ ያቲ ያቲ ግዲ ባናው በሰስ ሀና ወና ባለት ዳር ሀይ ገላደ እንተው ገለስ ገለስ ባ በቃ ያ በቃ ገላታይዝ ሎ ወግሽ ደታ ከሄዳ ገላታይዝ ተማርሶይ ሳክለታ ዛምቦ ይለትት ያቲ ገናው በሰስ ሃይ 40 ሳንቲ ገይሰ ልክን ካልዲ ገገለሾ ከያደ ገለታይስ የለትት ልክ ያት ገናው በሰስ ልክ በጣም ገለታይስ ልክ ግሽ ደት በጣም ልክ በጣም ልክ ያት ገናው በሰስ ከያደ ገለታይስ የግት በቃ ያት ያት ገናው በሰስ በቃ ልክ ግሽ ደት አዳሞ ኡሻይ ኡሻይ ከተማ ነው ወጣ የለታ በቃ ሊክራው ሸሄ ባሳ አይ እሺ በጣም ሊክራው ሸሄ ባሳ ወጣ ከተማ ነው ኢራል ባይ እሺ እሺ አይ ሄሳን በደላይ ወድና ሲአይብ ሰይኮ ሃ ኡሹ ያግ ሄዘን ሶስ ሚሽን ኢን ፒያስ ሚሽን በደላይ ወድ እዝ ጎይራ አይ ሊክራው ሸሄ ባሳ ሃይ ታ ወንታ ፈንትራ ኖጋ ሶጋ ሚደጋም አግዶ ነንተ ወጽያው ሳቢያስ ከያ ደጋላታይስ ተማርስደይስ አክዲ እንተ ሊክራ ወጽያሽ ከያ ደጋላታይስ ታ ሃይ ቀጠሮ አቶ አየለ ጋደን ቀጠሮ ዲያባ ግዲያ ገሻው ሃይሳቱ ተበሰነው ባያ ባይሲ ሃይሳቱ ያኒ ቀጠለቲ ሐራማታን ዲያሳካ ሚንትሰሸ ሃይሳ ያቲ በሶ ባለሙያ ያቲ ወጽ ግዲያ ጋደም ማላሸ ነኒ ያው ሲንሰከይ ዳርሶ አደረ ግዲያ ገሻው አና ካላና መላና ቆፍሰሸ አቶ አየለ ጋደ ተባይስ ከያ ደጋላታይስ ፈጭ ቶክ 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 ወጣ ወጣ ቶክ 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 አይ ቶክ አይ መላጋም ደቲ ጎሻንቻቶ ሰሮባይ ሎባይ ተሱንሳይ ጾና ጮንቶ ገደታይስ ዛላ ወረዳ ጋይላ ቀበሌ ግብርና ባለሙያ ታይ እንተው ተማርሴ ወዴ አይ በግኮ ጋደይ ኢስኒፈ ቪዲ ኦይዳጋሶ ጎየተ ነው በሰስ ኢስኒፈ ቪዲ ኦይዳጋሶ ጎየተዲ ሄዛ ጎየተዲ ኦይዳንሰን በደላይ ማረን በደላይ ገናው በሰስ ሲንሰ ዳፔ ወደስ ኦይዳ ሄዛ ጋሶ ጎየዳፔ ጎየ ባጋን ኦይዳንሰን ቦሄ ቦሄ አፔ ኢሲ ቦሄ አፔ ኢሲ ቦሄ ጋ ካናው 80 ሳንቲሜትር ጎየ ባልቀተስ ያፔ ዳፔ ወደስ ዳፔ 5 ሳንቲሜትር በደላ ሐስዲ ውሻቻ ባጋን አድርሰ ባጋን 5 ሳንቲሜትር እግዲ በደላፈ በደላይ 40 ሳንቲሜትር ሀሆተሰን የገናው በሰስ ኢሴክታርስ ወይኮ ኦይዱመንሶስ ኑ ኑ ኑጋደ ቦራን ኦይዱመንሶስ
issi kunttaale daappe woykko nam'u karaxiita daappeeranne nam'u karaxiita badalaara koshshees yaagoosu. Nam'u karaxiita badalay nu mentso oyddu mentsaasi nam'u karaxiita badalay gidees yaagoosu. Oyddu mentso goydaasi nam'u qonxa daappeeranne nam'u qonxa badalaara xaqqamettanawu bessees. Gadiya heezza goydi oyddanttuwan zeranawu bessees. He maaran likkera xaqqamettiko lo'o muruutaa demmanawu danddayeeta. Yaaniyaba gidiya gishawu tamaarissida maaran intte xaqqamettana mala inttena tamaarissays. Keehada siyida gishawu keehada galatays. Tamaarisseysa si'i giidi ximoonara intte siyida gishawu keehada galatays. Ato habba hiishatso goshshatso ubbaykka likkera goyana mala iyatto xaqqamettana mala inttena qofissays. Inttena keehada galatays. Natsaa masimeere woykko mereji metiyaabi diikko natsaa 88 dawalidi xaqqamettanawu danddayeeta. Inttew kabbaadiyaabi diikko dawalidi xaqqamettanawu danddayeeta. Siyida gishawu galatays. Tsoona conttoone galatays. Daito na presanda, arba na tutsa bunki. Asho mi khalli da esa kone wa.